ཡང་འཇུ་ལེ། ཏེ་ནེ་ཨིན་ན་དང་ཀ་སྟོབས་རྒྱས་ལེ། ཏེ་ནེ་ད་བསྔོ་བའི་ཏེ་ནེ་ཚིགས་བཅད་གཉིས་ཨ་ལ་ལེ་ཤོ་ལོ་ཀ་གཉིས་ཀ་ལ་མཛད་དེ་འདུག། ད་ཏེའོ་ཏེ་ནེ་ལན་སལ་ཁན་ཅིག་མ་སྐྱོད་ཏོག། ཏེ་ནེ་ང་རང་ང་ཤེས་ཁན་ནི་གང་སྐྱོགས་ཤིག་ཏེ་ནེ་ངས་ཧམ་པ་བཏང་སྟེ་ཙ་པིག་ཞུ་ཅེས་སི་ངས་བརྩོན་འགྲུས་ཏེ་ནེ་ཅོས་ཏེ་ཨིན། སྐྱོད་པ་སང་ཏེ་ནེ་ད་འི་བོའི་ནང་ཅི་འདུག་ཞུ་ན། ཏེ་ནེ་ང་ཏང་དང་པོ་དང་པོ་བོ་ཅི་མོལ་ཏེ་འདུག་ཞུ་ན། འོ་ཡ་ད་ཏེ་ནེ་སངས་རྒྱས་སྐུ་གསུམ་བརྙེས་པའི་བྱིན་རླབས་དང་ཞུས་ཏེ་ཧ་ལ། ཏེ་ནེ་ཆོས་ཉིད་མི་འགྱུར་བདེན་པའི་བྱིན་རླབས་དང་ཞུས་ཏེ་ཧ། ཏེ་ནེ་དགེ་འདུན་མི་ཕྱེད་ཟེར་ཏེ་ད་འི་ཀ་མ་བོ་ཆད་སྐྱོད་དེ་འདུག། མ་ཀྱུ་མིའུ་ཆད་སྐྱོད་དེ་འདུག། ཏེའོ་སྐྱོད་པ་སང་དགེ་འདུན་མི་ཕྱེད་དེ་ནོག་ཧ་ལ་ལེ། མ་ཀྱུ་མི་ཏེ་ནེ་ཕའི་ས་ཆ་ཆ་འགྲེང་བུ་ཆེ་ཆེ་ད་ཕྱེད་ཟེར་ཏེ་འི་ཀ་དགེ་འདུན་ཕྱི་འདུན་པའི་བྱིན་རླབས་མོལ་ཏེ་འདུག། དགེ་འདུན་མི་ཏེ་ནེ་མ་ཀྱུ་མི་ཕའི་ས་ཆ་ཆ་འགྲེང་བུ་ཆེ་ཆེ་ད་ཕྱེད་དེ་ནོག་ཧ་ལ་ལེ། མི་ཕྱེད་ཟེར་ན་ང་ཏང་མི་བེ་ཅེས་སི་དོན་དག་ཧ་ལ། ཏེ་ནེ་དགེ་འདུན་མི་ཕྱེད་འདུན་པའི་ཧ་ལ་ལེ། ཏེ་ནེ་དགེ་འདུན་མི་ཕྱེད་འདུན་པའི་མེན་འགྲོ་ས་མ་རག་ལེ། འདུས་པའི་དགེ་འདུན་མི་ཕྱེད་འདུས་པའི་བྱིན་རླབས་ཨིན་ན་ས་མ་རག། དགེ་འདུན་མི་ཕྱེད་འདུན་པའི་བྱིན་རླབས། ཨ་འོག་ད་ཞུ་དུ་འདུན་ན་དགེ་འདུན་འདུན་པའི་བྱིན་རླབས་དང་མོལ་ལང་། ཏེ་ནེ་ཁ་ཅིག་ཨིན་ན་ང་ཏེ་ནེ་དགེ་འདུན་མི་ཕྱེད་ཏེ་ནེ་འདུས་པའི་བྱིན་རླབས་འང་ཡོང་འདུག་ཧ་ལ་ལེ། ད་ཨིན་ན་དགེ་འདུན་དགེ་བ་ལ་འདུན་པ་ཟེར་ཏེ་ཧ་ལ་ལེ། འདུན་པ་ཟེར་ན་ཏེ་ནེ་ང་ཏང་སྤྲོ་བ་སྐྱེ་ཅེས་ཧ་ལ་ལེ། ཏེ་ནེ་འདོད་པ་ཡོང་ཅེས་པ་འདུན་པ་ཞུ་ནོག་པ། ད་ཨིན་ན་དགེ་འདུན་མི་ཕྱེད་ཏེ་ནེ་འདུས་པའི་བྱིན་རླབས་ཀྱིས་བསྔོ་བ་སྨོན་ལམ་ཧ་ལ་ལེ། ཏེ་ནེ་བསྔོ་བ་སྨོན་ལམ་བཏབ་ཚད་འགྲུབ་པར་ཤོག་མོལ་ཁན་ཅིག་ཡོང་འདུག། ཏེ་ནེ་ཇི་ལྟར་བསྔོ་བཞིན་སྨོན་ལམ་འགྲུབ་པར་ཤོག་འང་མོལ་ཏེ་ཡོང་འདུག། ད་ཀ་ཨིན་ན་དོན་དུ་ཚང་མ་གཅིག་གཅིག་ཨིན་ནོག་ཧ་ལ། ད་ཅི་ཀྱག་ཞུ་ན་ཨིན་ན་དང་པོ་ཏེ་ནེ་སངས་རྒྱས་ཆོས་དགེ་འདུན་ཚང་གི་ཏེ་ནེ་བྱིན་རླབས་ཀྱི་སྒོ་ནས་མོལ་ཏེ་ད་ཁོང་ལ་ཏེ་ནེ་ང་ཏང་ཞུ་ན་ཏེ་ནེ་ཅི་ཞུ་ནོག་ད། ཏེ་ནེ་བསྔོ་བ་ཕུལ་ལ་ཟེར་ཅེས་ཧ་ལ་ལེ། དཔེར་ན་ང་ཏང་ཏེའོ་གསུང་ང་མཛད་དེ་ནོག། ཆོས་ཤིག་ག་ཟུག་ཞིག་མཛད་ན་ཡང་ཏེ་ནེ་ང་ཏང་བསྔོ་བ་སྨོན་ལམ་མཛད་ན་ཇི་ལྟར་ཆུ་ཐིགས་ཅིག་རྒྱ་མཚོའི་ནང་ང་ཆད་ན་ཏེ་ནེ་རྒྱ་མཚོ་མི་སྐམ་བར་དུ་ཏེ་མི་ཟད་མོལ་ལ་ཙོགས་ལ་ཏེ་ཆུའི་ཐིགས་པ་བོ་ནམ་ཞིག་ཚུགས་པ་རྒྱ་མཚོ་མི་སྐམ། ཏེ་ཚུགས་པ་ཏེ་ཆུའི་ཐིགས་པའང་ཟད་ད་མ་ནོག་མོལ་ལ་ཙོགས་ལ་ཏེ་ནེ་བསྔོ་བ་སྨོན་ལམ་བང་ཏེ་ནེ་ང་ཏང་ནམ་ཞིག་རྫོགས་པའི་སངས་རྒྱས་ཧ་ལ་ལེ། སངས་རྒྱས་ཤཱཀྱ་ཐུབ་པའི་ཏེ་ནེ་ང་ཏང་རྫོགས་བྱང་གོ་འཕང་མི་ཐོབ། ཏེ་ཏེ་བར་དུ་ཏེ་ནེ་ང་ཏང་ཨི་ཅི་ག་རྫོགས་ས་མཛད་ཅེས་མ་ནོག་ཟེར་ཏེ་ནེ་ཨི་བསྔོ་བ་ཏེ་ནེ་ང་ཏང་ཡ་ལ་མ་ནོག། ཏེ་ནེ་ང་ཏང་བེང་ཨིན་ན་ང་ཏང་པེ་ནེ་ཞིག་བོར་ར་ཙོགས་ལ་ད་ཏེ་བ་ཏེ་ནེ་སྐད་ཙོགས་ཡོང་སྐྱོད་ད་ནོག་ཞུ་ཁན་ད་ཏེ་ཟུག་ག་གསུང་ཅེས་ཡོད་དེ་ནོག་ཧ་ལ་ལེ། ད་ཨིན་ནའང་སངས་རྒྱས་སྐུ་གསུམ་བརྙེས་པའི་བྱིན་རླབས་ཞུ་ན་ད་སངས་རྒྱས་ཟེར་ན་གོ་མ་ཧ་ལ་ལེ། སངས་དང་རྒྱས་གཉིས་ཀ་ལ་ཏེ་ནེ་ཅི་ཡོད་ཀྱག་ཟེར་ན་ཞུ་ཅེས་མ་མང་པོ་ཡོད་ཀྱག་ཧ་ལ་ལེ། ད་མདོར་བསྡུས་ཤིག་ཞུ་ན་ཏེ་ནེ་ཉོན་མོངས་པའི་སྡིག་སྒྲིབ་ཐམས་ཅད་སངས། ཏེ་ནེ་ཤེས་བྱའི་ཡོན་ཏན་ཐམས་ཅད་བློ་ལ་རྒྱས། ཤེས་བྱའི་ཡོན་ཏན་ཐམས་ཅད་རྒྱས་པ་ན་སངས་རྒྱས་ཞུས་ཏེ་ཧ་ལ་ལེ། ཏེ་ནེ་སངས་རྒྱས་ལ་ཉོན་མོངས་པའི་སྡིག་སྒྲིབ་ཐམས་ཅད་སངས་ཏེ་མེད་ཁན་སྐྱོད་དེ་ཏེ་ནེ་མཁྱེན་དགོས་ཤེས་སི་ཡོན་ཏན་ཚང་མ་ཤེས་བྱའི་ཡོན་ཏན་ཞུ་ན་པ་ཇི་ལྟ་བ་ཉིད་པའི་ཏེ་ནེ་ཡེ་ཤེས་ཧ་ལ་བོ་ཏེ་ནེ་མཁྱེན་ཏེ་རྒྱས་པ་སང་ཏེ་བ་སངས་རྒྱས་ཞུས། ད་སྐུ་གསུམ་ཞུ་ཅེས་སི་དོན་དག་པོ་ཏེ་ནེ་ཆོས་སྐུ་ལོངས་སྐུ་སྤྲུལ་སྐུ་ཞུས་ཏེ་ཧ་ལ་ལེ། སངས་རྒྱས་སྐུ་གསུམ་ཞུས་ཏེ་ཏེ་ནེ་བརྙེས་པ་ཟེར་ན་ཐོབ་ཅེས་པ་ཞུ་ནོག་ཧ་ལ་ལེ། བརྙེས་པའི་ཏེ་ནེ་བྱིན་རླབས། འོ་ད་སངས་རྒྱས་ཤཱཀྱ་ཐུབ་པ་སངས་རྒྱས་ས་ཅིག་ནང་ང་ཏང་ཅི་ཡོད་ཀྱག་ཟེར་ན། ཏེ་ནེ་སངས་རྒྱས་ལ་ཏེ་ནེ་སངས་རྒྱས་ཆོས་སྐུ་ཞུས་ཏེ་ཧ་ལ་ལེ། ཏེ་ནེ་ཆོས་ཀྱི་སྐུའི་ཡོན་ཏན་ཏེ་ནེ་བརྙེས་པ་ཞུས་ཏེ། ད་བརྙེས་པ་ཞུ་ཅེས་སི་དོན་དག་པོ་ང་ཏང་རྟོགས་ཤེས་དང་ཧ་ལ་ལེ་ཧ་ལ། ཏེ་ནེ་ང་ཏང་ཆེན་པོའི་ཏེ་ནེ་ང་ཏང་གོ་འཕང་ཀ་ལེབ་ཅེས་སི་དོན་དག་ཅིག་ཨིན་ནོག། ད་སངས་རྒྱས་སི་གོ་འཕང་ང་ལེབ་ཅེས་སངས་རྒྱས་སི་ཏེ་ཨིང་ལིཤ་ནང་ཞུ་ན་སི་ཊེཇ་པེ་ཀ་ཏེ་ནེ་ང་ཏང་ན་སྟད་པེ་ཀ་ལེབ་ཅེས་པ་ཅི་ཞུ་ནོག་ཟེར་ན་ཏེ་ནེ་ང་ཏང་བརྙེས་པ་ཧ་ལ་ལེ། ད་ཨིན་ནའང་སངས་རྒྱས་ཆོས་ཀྱི་སྐུའི་ཡོན་ཏན་ཏེ་ནེ་མངའ་བརྙེས་པ་ཞུས་ཏེ་ཏེ་ནེ་སངས་རྒྱས་ཆོས་ཀྱི་སྐུའི་ཡོན་ཏན་མངའ་བརྙེས་པ་ཡ་ནི་ཏེ་ན་ཙོགས་ལ་གཉིས་པ་སངས་རྒྱས་ཏེ་ནེ་ལོངས་སྤྱོད་རྫོགས་པའི་སྐུའི་ཡོན་ཏན་བརྙེས་པ་ཡང་ན་ཐོབ་པ་ཞུ་ནའང་འགྲིག་ག་ནོག་ཧ་ལ། ཏེ་ནེ་སྤྲུལ་སྐུའི་སྐུའི་ཡོན་ཏན་བརྙེས་པ་ཡང་ན་ཐོབ་པ་ཞུ་ནོག་ཧ་ལ། འོ་ཏེ་ཞུ། སངས་རྒྱས་ཀྱི་ཏེ་ནེ་ སངས་རྒྱས་ས་ཅིག་ནང་ཆོས་ཀྱི་སྐུའི་ཡོན་ཏན་གྱི་བྱིན་རླབས་དང་ལོངས་སྤྱོད་རྫོགས་པའི་སྐུའི་ཡོན་ཏན་གྱི་བྱིན་རླབས་དང་སྤྲུལ་པའི་སྐུའི་ཡོན་ཏན་གྱི་བྱིན་རླབས་པོ་དང་གཅིག་ཧ་ལ་ལེ། ཏེ་ནེ་ཆོས་ཉིད་མི་འགྱུར་བདེན་པའི་བྱིན་རླབས་དང་ཟེར་ན་ད་ཨི་ཡུ་ཙ་པིག་ཞིག་དཀགས་པོ་ཡོད་ཀྱག། ང་ལ་ཆོས་ཉིད་ཞུ་ཁན་ནི་དོན་དག་པོ་ཅི་ནོག་ཟེར་ན་ཧ་ལ་ལེ། ཨི་ཟུག་ག་ད་ཆོས་ཉིད་ཞུ་ཁན་པོ་ཅི་ནོག་ཟེར་ན། ཏེ་ནེ་ཆོས་ཀུན་ང་ཏང་མིག་ནེ་མཐོང་ཚད་དེ་ཅི་ཆོས་ཤིག་ཡོད་ན་ཏེ་ཆོས་ཚང་མའི་ཏེ་ནེ་རང་བཞིན། ཡ་ཏེ་བོ་ང་ཏང་གཤིས་ཀ་ཟེར་ནོག་པ་ལ་གཤིས་ཡ་ལུགས་ཟེར་ནོག་ལ་གཤིས་ལུགས། ཏེ་ང་ཏང་མཐར་ཐུག་པའོ་ཟེར་ནོག་ལེ། མཐར་ཐུག་པ་ནི་ཨ་སི་ལི་ཁོའི་མཐོང་མཐོང་བ་ནོག་ང་ཏང་ལེ་སྣང་བ་ཟེར་ནོག་ལ། མཐོང་མཐོང་བ་ནོག། ཅ་ལག་ཅིག་གྲུབ་སྟེ་མཐོང་བ་ནོག། ཅ་ལག་ཅིག་ང་ཏང་རྡོབ་རྡོབ་པ་མཐོང་བ་ནོག་པ། ཏེ་བོ་སྣང་བ་ཟེར་ནོག་ལ། ཨིན་ནའང་རང་ཏེ་བོ་རྩ་ལིན་ཁྱེར་ཅིག་སྟོང་སྟེ་ཡོད་ཀྱག་ལེ། ཏེ་བོ་མ་ནེ་རང་བཞིན་གྱིས་གྲུབ་པ་མ་ནེ་མེད་ཀྱག་ཟེར་ནོག། འོ་ཏེ་བོ་སྣང་སྟོང་ཟེར་ནོག་ཧ་ལ་ལེ། དང་ཏེ་ནེ་ང་ཏང་ཅི་ཟེར་ནོག། ཆོས་ཚང་མའི་ཏེ་ནེ་རང་བཞིན་ནི་ཏེ་ནེ་གཤིས་ཀ་ཙོགས་པོ། མཐར་ཐུག་པོ་ཧ་ལ་གཤིས་ཀ་མཐར་ཐུག་པོ་ལེ། ང་ཏང་ཟེར་ན་མ་ནེ་ད་མ་ནེ་ཨ་ཁེར་ཁར་ཟེར་ཙོགས་པོ་ཟེར་ཏེ་ནོག་ཧ་ལ། མཐར་ཐུག་ང་ཏང་ཨིང་ལིཤ་ན་ཨལ་ཊི་མེཊ་ལི་ཟེར་ཙོགས་ལ། མཐར་ཐུག་པའི་ཏེ་ནེ་ང་ཏང་མཐོང་མཐོང་བ་ནོག་པ་ཧ་ལ་ལེ། ལེ་ཀིན་ཏེ་བོ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་སྟོང་སྟེ་ཡོད་ཀྱག་ཟེར་ནོག། ཏེ་བོ་ང་ཏང་རང་བཞིན་གྱིས་གྲུབ་པ་མེད་ཀྱག་ཞུ་བ་ནོག་ཧ་ལ་ལེ། ཏེ་བོ་སྣང་སྟོང་ཟེར་ནོག་པ་ལེ། ཏེ་ནེ་སྣང་སྟོང་ཏེ་ནེ་དབྱེར་མེད་པའི་དོན་ལ་ཧ་གོ་དགོས་ས་ནོག་ཟེར་ཏེ་ནོག། ད་ལ་ང་ཏང་ཆོས་ཉིད་ཞུ་ན་ཧ་ལ་ལེ། ད་ཨིན་ན་ང་ཆོས་ཉིད་ཞུ་ན་ཀ་ཏོ་ཏེ་ནེ་ཆོས་ཉིད་པོ་ཅི་ནོག་ཟེར་ན་ད་ཨི་ཟུག་ག་ད་ང་ཏང་གདགས་གཞིའི་ཕུང་པོ་དང་ཁམས་དང་སྐྱེ་མཆེད་ཞུ་ཁན་མ་མང་པོ་ཞིག་གི་ཞུ་བ་ནོག་ཧ་ལ་ལེ། ཧ་ལ་ཏེ་ནེ་བདག་བཅས་ཆོས་ཀུན་ཏེ་བོ་ང་ཏང་བདག་བཅས་ཆོས་བདག་མེད་ཅིང་ཞུ་ཁན་ད་ཏེ་བོ་མེན་པ་ང་ཏང་ཅི་མི་ཟེར་ནི་ཟེར་ན། ཏེ་ནེ་ང་ཏང་གང་ཟག་གི་བདག་ཟེར་ཁན་ཅིག་ཡོད་ཀྱག་པ། བདག་བདག་བདག་ཟེར་ང་ཏང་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 ཟེར་ཁན་ཅིག་ཡོད་ཀྱག་པ་ལ། ཏེ་ནེ་གང་ཟག་གི་བདག་ཟེར་ཁན་བོ་ང་ཏང་དཔྱད་པ་ཅོ་ཨིན་ཅིག་ནང་ཏེ་བོ་ང་ཏང་སེ་དིན་སེ་དིན་སེ་དིན་ཁྱེར་ར་ཅིག་ནང་ཏེ་ཅི་ཡོད་ཀྱག་ཟེར་ན་ཧ་ལ། ད་མ་ནེ་ང་ཏང་གཟུགས་པོ་ཙོགས་པོ་ཨིན་ནང་སེ་དིན་སེ་དིན་སེ་དིན་ཁྱེར་ར་ཅིག་ནང་ཏེ་བོ་ང་ཏང་ཅི་ཡོད་ཀྱག་ཟེར་ན་བདེན་པར་གྲུབ་པ་མེད་པ་ཟེར་ནོག་ལེ། བདེན་པར་གྲུབ་སྟེ་མ་ནེ་མེད་ཀྱག་ཟེར་ནོག། རང་བཞིན་གྱིས་བདེན་པར་གྲུབ་སྟེ་མེད་པ་ཧ་ལ། ཏེ་ནེ་རང་བཞིན་གྱིས་བདེན་པར་གྲུབ་པ་མེད་པས་ཏེ་ནེ་ཡོད་པའི་མཐའ་ཟེར་ནོག་ལེ། ཡོད་པའི་མཐའ་ལ་གྲོལ་ཞུ་བ་ནོག་ད་ཏེ་བོ་ཧ་ལ་ལེ། རང་བཞིན་གྱིས་བདེན་པར་གྲུབ་པ་མེད་པས་ཏེ་ནེ་ཡོད་པའི་མཐའ་མའོ། ཅི་ཆ་ནོག་ཟེར་ན་ཡོད་པའི་མཐའ་མའོ་མེད་ཁན་སོང་ས་ནོག། གྲོལ་ཟེར་ན་ཏེ་ཀ་ནེ་གྲོལ་ཆ་ནོག་ཧ་གོ་ནོག། ང་ཏང་ང་ཧ་གོ་ནོག་ཡོད་ཧ་ལ། རང་བཞིན་གྱིས་གྲུབ་པར་མེད་པས་ཡོད་པའི་མཐའ་ལ་གྲོལ་ཞུ་བ་ནོག་ཧ་ལ། ཏེ་ན་ཙོགས་ལ་ང་ཏང་ཅི་ཞུ་ཀྱག་ཟེར་ན། བདག་མེད་པའི་ཕུང་པོ་ཟེར་ནོག། ད་ཡུལ་ཙ་ཅིག་དཀགས་པོ་ཨིན་ཀྱག་ཧ་ལ་ལེ། བདེན་པའི་ཏེ་ནེ་བདག་མེད་ཧ་ལ་བདག་མེད་པའི་ཕུང་པོ་ལ་ཧ་ལ། ད་བདག་མེད་པའི་ཕུང་པོ་ཀུན་ཧ་ལ་ལེ། ཕུང་པོ་ཀུན་ང་ཏང་སྣང་བ་ཙམ་གྱིས་མཐོང་བ་ཙམ་དུ་ཡོད་ཁན་མཐོང་བ་ནོག། ད་རིང་ངས་ཞུ་བ་ཙོགས་ལ། ཨིན་ནའང་ཁོའི་རང་བཞིན་པོ་ཟེར་ནོག་ལེ། རང་བཞིན་པོ་ཡོངས་སུ་ཏེ་ནེ་གྲུབ་པ། ཧ་ལ། ཁོའི་རང་བཞིན་ཙོགས་པོ་ཡོངས་སུ་གྲུབ་པ་ནི་ཏེ་ནེ་མི་འགྱུར་ཟེར་ནོག་ལེ། མི་འགྱུར་བར་ཧ་ལ། རང་བཞིན་གྱིས་ཡོངས་སུ་གྲུབ་པ་ཏེ་ནེ་མི་འགྱུར་བར་ཏེ་ནེ་ཡོད་པས་ཧ་ལ། རང་བཞིན་གྱིས་ཧ་ལ། རང་བཞིན་གྱིས་ཏེ་ནེ་ཆོས་ཉིད་ཀྱིས་ཡོངས་སུ་གྲུབ་པ་ནི་མི་འགྱུར་བར་ཏེ་ནེ་ཡོད་པས་མེད་པའི་མཐའ་ཟེར་ནོག་ལེ། ཡོད་པས་ཏེ་ནེ་མེད་པའི་མཐའ་ཟེར་ཏེ་ནོག། རང་བཞིན་གྱིས་ཧ་ལ་ཡོངས་སུ་གྲུབ་པ་ནི་མི་འགྱུར་བར་ཏེ་ནེ་ཡོད་པའི་མཐའ་ཟེར་ཁན་བོ་ནོག་ད་ལེ། ཧ་ལ་ལེ། ཁོ་ཅི་ཟེར་ན་རང་བཞིན་གྱིས་ང་ཏང་ལྟོས་ཟེར་ནོག་པ། རང་བཞིན་གྱིས་ཁོ་མ་ནེ་ང་ཏང་པད་ཞིག་མི་ཞིག་ཅེས་ཆགས་མི་ཆགས་ཅེས་པད་འདུག་ཞིག་མེད་ཀྱག་མོལ་ལ་ནོག་ཧ་ལ་ལེ། ཅི་ཟེར་ན་འོ་ཏེ་ཆོས་ཉིད་པའི་ནང་ང་ཧ་ལ་རང་བཞིན་གྱིས་གྲུབ་པ་ཧ་ལ་ཡོངས་སུ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་རང་བཞིན་གྱིས་ཡོངས་སུ་གྲུབ་པ་ནི་ཏེ་ནེ་མི་འགྱུར་ཟེར་ནོག་ལེ། མི་འགྱུར་བར། འོ་ལེ། མི་འགྱུར་བར་ཡོད་པ་སང་ཧ་ལ་རང་བཞིན་གྱིས་ལྷུན་གྱིས་གྲུབ་པ་ཧ་ལ། ཏེ་ནེ་མི་འགྱུར་བར་ཡོད་པ་སང་ཏེ་ནེ་ལྟོས་ཅི་ཟེར་ནོག་ཟེར་ན་མེད་པའི་མཐའ་ལ་གྲོལ་བ་ཟེར་ནོག་ཧ་ལ་ལེ། འོ་ཏེ་བོ་ཏེ་ནེ་ང་ཏང་ཅི་ཟེར་ནོག་ན་ཆོས་ཉིད་མི་འགྱུར་བདེན་པའི་འོ་ལེ། འོ་ད་ལྟོས་ཅི་ནོག་ཀྱག་ཟེར་ན་དག་ས་ངས་ཞུ་བ་ཙོགས་ལ་ད་ལྟོས་ཅི་ནོག་ཟེར་ན་བདེན་པར་གྲུབ་པ་ཧ་ལ་ལེ། བདེན་པར་གྲུབ་པའི་འོ་ད་འོ་ཏེ་བོའི་བྱིན་རླབས་པས་ཞུས་ཏེ་ནོག་ཧ་ལ་ལེ། ཏེ་ནེ་བྱིན་རླབས་དང་ཏེ་ནེ་དགེ་འདུན་མི་ཕྱེད་ཧ་ལ། ད་ཨི་ཀ་དགེ་འདུན་ཕྱེད་ཟེར་ཁན་ཅིག་འདུག། དགེ་འདུན་མི་ཕྱེད་ཟེར་ཅེས་སི་དོན་དག་པོ་ཅི་ཟེར་ནོག་ཟེར་ན་དགེ་བ་ལ་འདུན་པ་ཞུ་ནོག། ད་དགེ་འདུན་ཟེར་ན་ཏེ་ནེ་ང་ཏང་དག་ས་ད་འཕགས་པའི་དགེ་འདུན་དང་སོ་སྐྱེའི་དགེ་འདུན་ཟེར་ཏེ་ད་ཡུལ་ས་ཆེན་པོ་ན་གནས་པའི་བྱང་ཆུབ་སེམས་དཔའ་ཚང་མ་ལ་ཞུས་ཏེ་ནོག་ཧ་ལེ། ཏེ་ནེ་དགེ་འདུན་ཏེ་ནེ་མི་ཕྱེད་ཞུ་བ་ཅིག་ན་མི་ཕྱེད་དེ་དོན་དག་པོ་ང་ཏང་དཔེ་མི་ངན་ཅེས་མང་སྟེ་བསྟན་པའི་དོན་དག་ག་ཞུ་ནོག་ཧ་ལ་ལེ། ད་དགེ་འདུན་ལ་ཞུ་ནོག་ཧ་ལ། ཏེ་དགེ་འདུན་ཀུན་ཏེ་ནེ་མ་ནེ་ང་ཏང་བསྟན་པའི་ཧ་ལ་ལེ། པད་ཏེ་ནེ་མ་ནེ་ཁོ་རང་ང་ཏང་སེམས་ཅན་ནི་འགྲོ་དོན་ནི་ཕི་ཡ་ཚང་མའི་ཐུགས་དགོངས་པ་གཅིག་ཏུ་དྲིལ་ཏེ་ཧ་ལ་ལེ། དགེ་འདུན་མི་ཕྱེད་ཏེ་ནེ་ཏེ་བོ་འདུས་པ། འདུས་པ་ཟེར་ན་ཏེ་ནེ་ང་ཏང་ད་དག་ས་འདུས་མང་ཞུ་ཅེན་པ་ལེ། དགེ་འདུན་ལ་ཏེ་ནེ་ང་ཏང་ཅི་ཟེར་ནོག་འདུས་མང་། ཏེ་ནེ་གྲྭ་པ་དང་ཏེ་ནེ་ང་ཏང་དག་ས་བཙུན་མ་དང་པ་ཏེ་ནེ་དག་ས་སོ་སྐྱེ་དགེ་འདུན་མང་པོ་ཞིག་ང་ཏང་ཚོགས་ས་མཛད་ནང་ཏེ་འདུས་པ་རྒྱ་མཚོ་ཞུ་ཅེན་པ་ལེ། འོ་ཏེ་བོ་མོལ་ཏེ་ནོག། ཏེ་ནེ་དགེ་འདུན་མི་ཕྱེད་ད་པ་ཚང་མ་ཐུགས་ཉམས་བཞེས་སི་སྒོ་ནེ་ནི་ཐུགས་མཐུན་ཁྲིམས་གཙང་གི་སྒོ་ནེ་ཏེ་ནེ་འདུས་ས་མཛད་ཁན་ནི་ཏེ་ནེ་ང་ཏང་བྱིན་རླབས་པས་ཏེ་ནེ་ཇི་ལྟར་བསྔོ་བ་ཀ་ཟུག་ཏེ་ནེ་སྔོན་གྱི་དེ་བཞིན་གཤེགས་པ་རྣམས་ཀྱིས་ཀ་ཟུག་ག་ཏེ་ནེ་ང་ཏང་དགེ་བ་ཅང་རྫོགས་བྱང་དུ་བསྔོ་བ་མཛད་དིན་ནང་བཞིན་ཅིག་མོ་ཏེ་ནེ་ང་ཏང་ང་ཏི་སྨོན་ལམ་པའང་འགྲུབ་པར་ཤོག་མོལ་ཏེ་ཏེ་ནེ་ཏེ་བོ་ད་ཅི་ག་མཛད་དེ་ནོག་ཡོད་བ་ལེ་ཧ་ལ་ལེ། ཏེ་ནེ་ང་ཏང་ད་བསྔོ་བ་མཛད་དེ་ནོག་སྐྱོད་ཚར་ལེ། འོ་ཏེ་བོ་ཏེ་ནེ་སངས་རྒྱས་སྐུ་གསུམ་བརྙེས་པའི་བྱིན་རླབས་དང་། ཆོས་ཉིད་མི་འགྱུར་བདེན་པའི་བྱིན་རླབས་དང་། དགེ་འདུན་མི་ཕྱེད་འདུས་པའི་བྱིན་རླབས་དང་། ཇི་ལྟར་བསྔོ་བཞིན་སྨོན་ལམ་འགྲུབ་པར་ཤོག་མོལ་ཁན་བོ་འོ་ཟུག་ཞིག་ནོག། ད་ཨིན་ཡང་ན་ཏེ་ནེ་ང་ཏང་དག་ས་ཆོས་ཉིད་ཞུ་ཁན་ནི་དོན་དག་པོ་བདེན་པ་དང་མ་ནེ་མ་དཀགས་པོ་ཞིག་སྐྱོད་དེ་ནོག། ཆོས་ཉིད་མི་འགྱུར་བདེན་པའི་བྱིན་རླབས་ཞུ་ན་ཀ་ཏོ་འོ་ད་ང་ཏང་ང་ཏི་ཕུང་པོ་ཡིན་འགྲོ་ཀ་ཟུག་ཞིག་ཡིན་འགྲོ་ད་ཆོས་ཉིད་པོ་ཧ་ལ་ཆོས་པོ་ཏོ་མཁྱེན་དགོས་ཟེར་ཀྱག། རང་བཞིན་གྱིས་གྲུབ་པ་རྡུལ་ཙམ་ཡང་མེད། ཧ་ལ་སྣང་བ་ཙམ་གྱིས་ཡོད་ཀྱག་ནོག་པ་ཨིན་ནའང་ཏོ་མཐོང་བ་ཙམ་གྱིས་སྣང་མཐོང་བ་ནོག་པ་ཨིན་ན་རང་བཞིན་གྱིས་ཁོ་སྟོང་སྟེ་ཡོད་ཀྱག་ཞུ་བ་ནོག་ཧ་ལ་ལེ། ཏེ་སྟོང་སྟེ་ཡོད་ཁན་བོའང་ཏེ་ནེ་ང་ཏང་མཐའ་གཉིས་ཞུ་ཁན་བོ་དག་ས་ངས་ང་ལ་ཞུ་ཁན་ཧ་ལ་ལེ། གང་ཟག་གི་བདག་ག་ཏེ་ནེ་དཔྱད་པ་ཅོན་ཅོན་ཅོན་ན་བདེན་པར་གྲུབ་པ་མེད་པ་ས་ལ་བདེན་པར་གྲུབ་སྟེ་མེད་པ་ཡོད་པའི་མཐའ་ནེ་ཏེ་ནེ་ང་ཏང་འགྲོ་ལ་ནོག་ཟེར། ཏེ་ནེ་ང་ཏང་བདག་མེད་པའི་ཕུང་པོ་གུན་ཏེ་ནེ་སྣང་སྣང་ང་ནོག་མཐོང་མཐོང་ང་ནོག་ཧ་ལ་བདག་ང་ཏང་ཕུང་པོ་ཧ་ལ་བདག་ཏུ་གྲུབ་པ་ཙོགས་ཤིག་མཐོང་ང་ཀྱག་པ་ཏེ་བོ་ཏེ་ནེ་སྣང་སྣང་ང་ནོག་པ་ཨིན་ན་ཏེ་བོ་ཆོས་ཉིད་དེ་ཡོངས་སུ་གྲུབ་པ་ནི་ཏེ་ནེ་ཧ་ལ་མི་འགྱུར་བར་ཡོད་པ་ཞུ་བ་ནོག། ཏེ་ནེ་ཏེ་བོ་མེད་པའི་མཐའ་ལ་འགྲོལ་ཞུ་ཁན་བོ་ད་ཡུ་ཙ་པིག་མ་ནེ་སློབ་སྦྱོང་མང་པོ་ཞིག་མཛད་དེ་མ་གཏོགས་ཙ་པིག་ཞིག་མ་ནེ་ཨི་ཀ་ཞུ་ཤེས་ཤེས་དང་དཀགས་པོ་ཆ་རག་ཅེས་ཞུ་ན་ཀ་ཏོ་ང་ཏང་ཚིག་ལ་མོ་ལ་མོ་ཞིག་བདེན་པའི་ཏེ་ནེ་མ་ནེ་ཡོང་བ་མེད་རག་ཧ་ལ། ཡོངས་པ་སང་འོ་ཏོ་ཙམ་ཞིག་ཨིན། ད་ཡི་བོའི་ཀ་ཡང་ནོར་འཁྲུལ་ལའང་མང་པོ་སྐྱོད་སྲིད་དེ་འགྲོ། གལ་ཏེ་ནོར་འཁྲུལ་ཡོད་ན་ཏེ་ནེ་ཡང་མཁས་དབང་གུན་ནི་ཡི་བོ་ང་ཏང་ཞུ་དག་སལ་ཏེ་ཀ་རེག་ཤན་མཛད་ཅེས་སི་ཏེ་ནེ་བརྩོན་འགྲུས་ཨིན་མོལ་ཏེ་ངས་ཏེ་ཙམ་ཞིག་ཞུ་ཅེན་ཇུ་ལེ། ད་ཡང་ཚིགས་བཅད་གཉིས་པ་ཞིག་འདུག་ཧ་ལ་ལེ།